ยะทีนะทีนะทีนะทุกข์อาตาลกะทีนะอนุตระทีนะอาวะนะวุฒนะทีนะอนัตตะเอวสมะกะนะสมะตะมีญาณังยุคเสรีวายปริยะกาลีตโรลีนะเลยอ๋อแก่ๆนะนะแก่คาเรนะยุคเสรีวายปริยะปริยะอนิระเวแก่အတိတ်ဖြစ်တဲ့ယုတ်သစ္စာဖြစ်တဲ့ယုတ်အနာဂတ်ဖြစ်တဲ့ယုတ်ဥစ္စာဖြစ်တဲ့ယုတ်ဘိဒ္ဓဖြစ်တဲ့ယုတ်ဉာဏ်တော်ယုတ်လူတော်ယုတ်ယုတ်ဉာဏ်တော်ယုတ်ညတ်တော်ယုတ်ဝေတော်ယုတ်ဤတော်ယုတ်ဆက်တဲ့ယုတ်အဲဒီဆက်တဲ့ယုတ်မှာသန္တကပြရတဲ့အပတ်တွေတုန်းကတော့ဒီဆက်တဲ့ယုတ်ကိုအရင်တည့်ပြတော့ဒါပဲနေရာပြလဲဆိုတော့ခန္ဓာပြတဲ့အခါခန္ဓာပြပါခေါ်တော့အကောင့်ထဲအတုံးလုံးခိတ္တယတဏဝတ္ထုပစ္စည်းဒီလိုဟာမှတ်မနေနဲ့ခန္ဓာဆိုတာခန္ဓာကရာကအပေါင်းဟောတာလားသူချင်းပေါင်းရဲ့အဲ့ဟောတာလားပေါင်းတာလားခန္ဓာခေါ်တဲ့ဘာတွေပေါင်းလို့ရုပ်ဆက်တစ်မျိုးပေါင်းတာလေဝေဒနာ7မျိုးပေါင်းတာလေ၊သင်္ခါရ7မျိုးပေါင်းတာလေ၊သင်္ခါရ7မျိုးပေါင်းတာလေ၊ဝิญญาณ7မျိုးပေါင်းတာ။ဒါကြောင့်ရုပ်7မျိုးပေါင်းလို့ဒီတဲ့ခန္ဓာ။ဝေဒနာ7မျိုးပေါင်းလို့ဝေဒနာခန္ဓာ၊သင်္ခါရ7မျိုးပေါင်းလို့သင်္ခါရခန္ဓာ။သင်္ခါရ7မျိုးပေါင်းလို့သင်္ခါရခန္ဓာ၊ဝิญญาณ7မျိုးပေါင်းလို့ဝิญญาณရဲ့ခန္ဓာလို့။ခန္ဓာခေါ်တဲ့အတိတ်ရဲ့လည်းပပပြပါရေဆိုပြီးတော့ပြထားတယ်။ဒါရီ၎င်းဆက်တမျိုးကအညီအပြင်းတာလေပြရတဲ့ခန္ဓာတော့ကဟိုကျင်ခါတော့က၎င်းအညီဆက်တမျိုးမှာပေါင်းဖို့ပေါင်းပြီးဆိုတဲ့ဒိဋ္ဌိရကကိုပေါင်းထားတဲ့သဘောဒိဋ္ဌိရကရှင်းမပြတာကနည်းနည်းနာပြီးပြီဖြစ်တော်ဤသုတ်ထူးသွားလိမ့်မယ်ခါရခန္ဓာပြတဲ့အခါမှာခန္ဓာခေါ်ခြင်းအဒိဋ္ဌိရကပြည်လာရှိတော်တော့ပြီးနောက်ဝိပဿနာညာစေဝတက်တဲ့အခါကျတော့ဒီခါကျတော့မျက်စိနားလည်းတော်တော်ကြီးမားလာပြီဒီခါကျမှအဓိပ္ပာယ်ကရှင်းပြီးလက်ခံနိုင်လိမ့်မယ်လို့ဒီလိုယူဆလို့ဒါရအခုမှ၎င်း7မျိုးပြည့်ရ7မျိုးနဲ့ပြထားတဲ့အမည်နာမရဲ့ပေကိုပြုကလေးတစ်ခုရဲ့ပေါ်ထုတ်ပြီးတော့ပြအဲ့ဒါလေးတွေပြပြတတ်တာမှခန္ဓာပေါ်မှာသောသောပြောသလိုခန္ဓာအတိတ်ရဲ့နားမလဲပဲနဲ့ဒီကောင်းကြီးဒီထဲကြီးဒီဖြစ်ပြတဏ္ဍာရီဒီဝိတ္တပစ္စည်းကြီးဒီကောင်းလက်ကိုကြီးဆိုတဲ့ဓာတ်ကြီးဓာတ်ကြီးကခန္ဓာပဲလို့ဒီလိုမှတ်နေတရားပေါ်မရောက်ဘူးတရားပေါ်ရောက်အောင်မဟုတ်ဘာကြီးလို့ဝိပဿနာစခန်းကဝိပဿနာလမ်းကအင်္ဏပုံမှုနူးညံ့ဘာကြီးလို့လဲဆိုတော့ကနကနမပြောက်လို့ရှိရင်လည်းပဲဒါပရမပေါက်ခုခေါ်ကနကနပြောက်ခွင့်နဲ့ပရမမပေါက်ပရမပေါက်ခွင့်နဲ့အာထုတ်လို့လည်းပဲမညာဖူညာရဖို့ဆိုအင်္ဂနာမခေးရင်ခရနိုင်ဘူးတဲ့ဘာပြုလို့လို့ဒိဋ္ဌိကံလန်းဖြစ်နေတယ်မြက်ကိုတားရှိတဲ့အန္တရာယ်၅ပါးတဲ့တပားအပါဝင်ဖြစ်တဲ့သက်္ကာဒိဋ္ဌိအဋ္ဌိခံနေတယ်ဓမ္မက်တဲ့အန္တရာယ်တဲ့အရေးကြီးဆုံးကြရပြီကနတဏ္ဍာမပြောက်ခွဲနဲ့တောက်ချောက်ကြီးကျိုးစားပေါ်များအထုအလုလုပြီးတဲ့မေစရာဖူစကရဖို့ကြတော်ခင်းပါကြီးလို့မေကန္တရေပြူတော်သက္ကာဒိဋ္ဌိအတ္တဒိဋ္ဌိတန်လန်းဖြစ်နေတယ်ဘယ်လိုတန်လန်းဖြစ်နေတော့ခန္ဓာအကောင်အထည်ဒီတရားတဏ္ဍာအတုံးလုံးခဲဝိတ္တိပစ္စည်းမှတ်နေလို့အဲဒါကြောင့်အရေးကြီးတဲ့ခန္ဓာမို့လို့တော်တော်ကြီးကြက်ကြက်လာလာနားလဲပါကြီးလို့ခန္ဓာနဲ့ခန္ဓာနည်းနဲ့ကြည့်လိုက်ရင်လည်းဘာမှမရှိသုံးရတဘောကာယမယယူမရှိကြည့်မငဲအတုံးလုံးအခဲအမုံမွားအရေဖတ်အထီးကျက်တဏ္ဏလုံးဝဘာမှရှားမရတော့သဘောတရားတက်တက်ကိုသင်ရှားရှိရဲ့လို့ဒီအသိညာရောက်လာဒီအသိညာရောက်အောင်မှဓမ္မပြည့်ရလွတ်တဲ့ခေါ်ဒီမှာပရမတ်ပေါ်တဲ့ရလို့ရောက်အဲလိုရောက်လာလို့ရှိရင်လည်းတန်းကလည်းမသေးပါဘူးဒီအဋ္ဌညာလောက်ရောက်ရင်ပဲ
เบิกาตุจิอัตตะตุจิเลวะชินตวาบีมิมิอปัญญาเนชินตวาบีเล่นตวาบีตัมเมริกาปูซาป่วนตวาเรขอเรแมญญาปูญญายะบูเวชิโดเรเตถ้าจังดีขันธ์นี้เนี่ยปะโลชิขันธ์โหชีจีมั่วมาเป็ดๆตาตาโคขันธ์ผวยชีดาโดยุคนานธรรมสังขารเตยารุตัมเมญลักษณะตบาวะลักษณะตามัญญะลักษณะอาชิณะปัญจะติเนมีเนติเตตบาวะลักษณะอาชิณะปัญจะติเนมีเนติเตดิโลติมาสังขารဘောမှာတူဝေတဲ့သဘောကြီးကြောက်กว่าမယ်အမှန်မှအရာဆိုတဲ့အယူဆတွေကြောက်กว่าမယ်ဘယ်လိုမှမဟုတ်လို့ရှိရင်ဒီအသိဉာဏ်မျိုးမှာ၎င်းယုတ်တရားနံတရားတို့သဘာဝလက္ခဏာตามัญญะลักษณะဆိုတဲ့လက္ခဏာနှစ်ပါးမှာမိမိအသိဉာဏ်အားဖြင့်မပြတ်သားလို့ရှိရဲ့တဲ့ဘယ်နဲ့ထင်းနေဒီဒုက္ခနဲ့မှသင်္ခါရကူပဲငါကူပဲဟဲ့ငါပဲဥစ္စာပစ္စည်းပဲဟဲ့ရေတော်တရားကြီးပဲဟဲ့ရှင်တော်တရားကြီးပဲချမ်းသာတော်တရားကြီးပဲဒီလိုမိစ္ဆာအများဖြင့်ကြံစက်တဲ့ယူစက်တဲ့ဒီဒီကြလည်းဒီကြသမားကြီးကကောင်းတာဘာကြောင့်ဆက်တင်တယ်လဲဒါမသိပြအောင်သင်ပေးနေတယ်လဲသင်ပေးနေတဲ့အကြောင်းဒီဒါရှိတယ်ဒီလိုမှဉာဏ်နဲ့မရှင်းနဲ့မပြတ်သားရယ်မတရားဖို့တရားဆိုတာအမှန်တန်ဝေးတယ်ဒါမတရားဖို့တရားလိုချင်လို့ရှိရင်၎င်းယုံတာဓမ္မသင်္ခါရတရားပေါ်မှာသာမဏေလက္ခဏာတဘာဝလက္ခဏာဆိုတာသီလချာပြတ်ပြတ်သားသားနားလည်ထားရမယ်အမှန်တန်တန်ဖို့ရှိတဲ့အခါတရားသက္ကရာရှိရကသင်္ခါရဏလက္ခဏီသင်္ခါရဏာသာမဏေလက္ခဏေသသဘာဝလက္ခဏေသသင်္ခါရီဝိမုလတောသင်္ခါရီအတ္တတောအတ္တိယတောဒုဝတောသုဘတောဒုက္ခတောသဝိကတိတိအာနမဆရာကောင်းဒီယုံနာဓမ္မဆိုတဲ့သင်္ခါရတရားကိုမှမပြတ်သားလို့ရှိရဲ့ဘယ်လိုပြင်ပြရောက်ပြီလဲမိညာပုံညာရနိုင်မှာလားဆိုစဉ်းစားကြည့်သင်္ခါရဏယုတ်နာဓမ္မခန္ဓာငါးပါးဒီဥတော်သင်္ခါရတရားစုတို့ဤလက္ခဏီလက္ခဏာ၌ဝိမုံသောတူဝေသောပုဂ္ဂိုလ်သည်တူရစရာပန်းသည်ခေါ်တူရစရာမပြတ်သားတာခေါ်ဟုတ်မှလည်းမသိမှန်မှလည်းမသိမှန်မှလည်းမသိဟုတ်မှလည်းမသိမဟုတ်မှလည်းမသိဒါယုတ်နာဓမ္မသင်္ခါရပေါ်တူရတဲ့ပုဂ္ဂိုလ်ခေါ်သောသင်္ခါရဏယုတ်နာဓမ္မခန္ဓာငါးပါးဆိုတဲ့သင်္ခါရတရားတို့လက္ခဏီလက္ခဏာ၌လက္ခဏာခုပြင်ကြနေရောက်တဲ့လက္ခဏာတွေရောသင်္ခါရဏသင်္ခါရတရားတို့သာမဉ္ဇလက္ခဏေသအနိစ္စဒုက္ခအနတ္တဆိုတဲ့သာမဉ္ဇလက္ခဏာကို၎င်းသဘာဝလက္ခဏေသယုတ်တရားဒီရုပ်နာလက္ခဏာရှိပထဝီဒီကက္ခဏလက္ခဏာရှိဘူရုလက္ခဏာရှိအစရှိဒီအားဖြင့်မှတ်ကြောင်းဖြစ်သောလက္ခဏာကိုသင်ကြိုးကြရမခိုင်လို့ကြိုးတာကိစ္စကြီးဘုရားလက္ခဏေသထိုယုတ်တရားနန္တရားနှမတို့သည်ဥပတိခြင်းဆိုတဲ့ခဏငယ်သုံးချက်နဲ့အမြဲပြည့်နေသောတာမညလက္ခဏာကို၎င်းလက္ခဏာနှစ်မျိုးလည်းမှတ်တာသာမဉ္ဇလက္ခဏာရဲ့တဘာဝလက္ခဏာရဲ့ဒီကမဒီကမသင်္ခါရဏယုတ်နံတရားယုတ်နံဓမ္မသင်္ခါရတရားတို့သာမဉ္ဇလက္ခဏေသဥပတိရဲ့အစင်မပြထုတ်ပြကြုံပြီးပြစ္စည်းတတ်သောသဘောရှိတဲ့သာမဉ္ဇလက္ခဏာကို၎င်းတဘာဝလက္ခဏေသယုတ်တရားသည်ရုပ်ပနာလက္ခဏာရှိအပူဓာတ်သည်ဘုရုလက္ခဏာကက္ခလလက္ခဏာရှိအစရှိသည့်အာပြေသဘာဝလက္ခဏာကို၎င်းဝိမုံသောတိုက်ခြားခြင်းနဲ့မမြင်မသိတူပြီးသောပုဂ္ဂိုလ်သည်သင်္ခါရဏထိုယုတ်မနန္ဒမသင်္ခါရတရားတို့ကိုအတ္တတော်ငါကိုဟု၍အတ္တိယတော်ငါပဲဥစ္စာပစ္စည်းဟု၍ဒုဝတော်မြဲသောသဘောတရားဟု၍သုဘတော်တင့်တယ်သောသဘောတရားဟု၍ဒုက္ခတော်ချမ်းသာတော်တရားဟုကိုကပ်ပြီးအမှားမှအရာဖြင့်တွဲလိုက်ရကြာစား၏။ဒါပါကောတအန္တပုဒ်ရှင်ကောနော်။မှန်ပါရဲ့ဗျာ။
อันดาบุดุเนี่ยอคุปยาในขณะนั้นว่ามาอยู่ในขณะวุรณะขณะปัญญาขณะสังขารขณะวิญญาณขณะไอ้ขณะนั้นว่าขอจาได้ยุบยันนั้นเดียวนับบ้างบางเนี่ยลักษณะอาภิเนี่ยไม่ดีหูเด้สภาวะลักษณะอาภิเนี่ยไม่ดีหูเด้ลักษณะที่อยู่ปีจามาบางเนี่ยลักษณะสุราญาโทยุบนั้นมาขณะงาว่าที่อยู่ดอกเนคาระเตยาสุหาอุบัติชีวะสุดะขณะงาตรงเนี่ยอเนกเจ็ดนี่เลยสุดะอนิจจลักษณะหาบล่ะมามาครับครับแล้วก็อุบัติชีวะนี้อยู่แล้วขณะงาตรงเนี่ยอเนกเจ็ดนี่จึงอย่างอเนกสิ้นเป็นมันนวลเลยสุดะโดทุกขลักษณะแล้วก็อุบัติชีวะสุดะขณะงาตรงเนี่ยตะเยเทศเจ็ดนี่จึงอย่างอานาตะกุอสูเมยอโลมไลอนิจจาระลงว่าไม่สิดออนัตตลักษณะลักษณะตัวเองลักษณะ3บาทเนี่ยไปเจอมัดลาจิ้นดีตามเนี่ยลักษณะขออยู่เอาล่ะมามาแล้วครับตะบางว่าลักษณะสุราก็ไอ้นี่ยุคเตยนันเตย2บามายุคและยุคลักษณะเนี่ยนันและนันลักษณะเนี่ยยุคลักษณะบาลักษณะที่เข้าเปลี่ยนตัดแต่รูปนาลักษณะที่เด้แต่อยู่ลักษณะวิริยะขันธ์อาจารย์บาลักษณะที่วิริยะลักษณะที่เด้อายุยะกันจักกันตะโหริသူရဲ့ခန္ဓာကြဘာလက္ခဏာရှိသင်္ဇာရဏလက္ခဏာရှိတယ်အာယုံကိုမှတ်တတ်တယ်သင်္ခါရခန္ဓာကြဘာလက္ခဏာရှိစေတီးတဲ့လက္ခဏာရှိစေရဏတရားတွေမို့လို့စိတ်စော်တိုက်တွန်းပြုပြင်တတ်တယ်ဝိညာဉ်နဲ့ခန္ဓာကြဝိဇာရဏလက္ခဏာရှိတယ်ဘာမှလို့ပြန်တော့အာယုံကိုတိတဲ့ဒါတဘာဝလက္ခဏာခေါ်တယ်ဘာဝလက္ခဏာရဲ့ပါမညာလက္ခဏာတို့ထုတ်တော့ဘူးလားဆွဲလာပါလားကွာตามเนี่ยลักษณะก็ยุคนั้นน่ะมาขันธ์5พอเปรุหมัดเดตัวที่ขันธ์5ลงเนี่ยน่ะมาอนิจจะเนี่ยมาทุกข์เนี่ยมาอนัตตะเนี่ยมาครับล่ะมามาแล้วครับอนิจจะคือดีแล้วมุล่ะมามาแล้วครับนี่ก็อยู่ระบาดตัวที่เป็นมาครับอ๋ออนิจจะครับไอ้หลุลงมาทุกข์คือระบาดโหครับอนัตตะคือระบาดโหหมดอ่ะครับอีหอบมาพี่มาพี่อ่ะดิลักษณะ3มาเคลื่อนช้าสิมีเด้ตบอดิเนี่ยน้าเลยอ่ะเด้แต่ตันเนี่ยลักษณะน้าเลยเด้ขอเนาะมามาแล้วครับตะบางว่าลักษณะน้าเลยอ่ะเด้ลูกตะคาลาจันเนาะยุคกับบาลักษณะสิเข้าเปลี่ยนเด้เข้าเปลี่ยนแล้วลักษณะอ่ะรูปนาลักษณะเนาะมามาแล้วครับปาฏิโลมัดแต่ปมาโลนี่มัดวิเวกานาสุเรยุคเตยาจีที่เข้าเปลี่ยนดาโลลักษณะสิได้ได้ได้ครับอะเนี่ยจะเข้าเปลี่ยนเหมือนล่ะเข้าเปลี่ยนมาแล้วครับวินัยขันธ์จะบาลักษณะสิวินัยอายุขันอายุยาขันซะละเอวิริยะลักษณะปาลิโลပြောတော့เนาะมามาแล้วครับมาดูว่าတော့อายุยาขันซะได้ลักษณะရှိတယ်ล่ะมามาแล้วครับปัญญาขันธ์บาลักษณะရှိอายุยาก็มัดได้ล่ะครับอายุก็มัดได้เด้เนาะมามาแล้วครับสังสารณะลักษณะสังขารขันธ์จะบาลักษณะရှိสู้สอไตลงปิ๊ดขึ้นได้ป่ะเออสู้ปิ๊ดลักษณะปาลิโลပြောเนาะมามาแล้วครับมาดูว่าတော့สู้สอไตลงปิ๊ดขึ้นได้ลักษณะရှိတယ်ဝိညာဉ်ခန္ဓာဗာလက္ခဏာရှိအာရုံရတာကိုသိရစေနာပါဗျာအာရုံကိုသိတတ်တယ်ပဲစေနာပြီးတော့သိတတ်တယ်ရော့ချလိုက်တာတခါလေအကုန်လုံးလိမ့်ကြုံပြီးတော့သိတတ်တယ်ပူလာဟာမှန်ပါလားဗျာဝိညာဉ်ဆိုတာသိသဘောလေးမဟုတ်လားသိသဘောလေးပါဗျာအေးဝိညာဉ်ခန္ဓာကြတော့ဝိဇာရဏလက္ခဏာရှိတယ်အာရမဏဝိဇာရဏလက္ခဏာရှိတယ်အာရုံကိုသိတတ်တယ်ဘယ်လိုမလားမှန်ပါလားဗျာအဲဒီကုကုပြောတာလည်းငါးခုတော့လက္ခဏာဗာလက္ခဏာခေါ်တယ်သဘာဝသဘာဝလက္ခဏာပါဗျာအင်းသောယောဓမန္တနာမှာခန္ဓာ၅ပါးကိုအနိစ္စဒုက္ခအနတ္တဆိုတဲ့လက္ခဏာ၃ပါးကိုမှားတာကဗာလက္ခဏာခေါ်တယ်။ပဉ္စလက္ခဏာပါ။အေးမှန်ရဲ့မှန်ရဲ့။ဒါကပိဋကမှတ်။အဲဒီလက္ခဏာ၅ပါးမကွဲပြားတဲ့ပုဂ္ဂိုလ်ကြတော့ဒိဋ္ဌအယူပဲတဲ့မပြည့်စုံသေးဘူးတဲ့။မညာပူညာရဖို့ခဲသေးတယ်နော်။မှန်ပါတော့ဗျာ။ဒါသင်္ခါရဏသင်္ခါရဏလက္ခဏီဝိမုံလောသင်္ခါရဏ။ပါမညာလက္ခဏာတဘာဝလက္ခဏေစဝိမုံလောသင်္ခါရဏအတ္တတော်အတ္တတရားတော်ဒုဝတော်သုဘတော်ဒုက္ခတော်ဆက်ဝိကပိတိသင်္ခါရဏယုတ်နာဓမ္မခန္ဓာ၅ပါးဆိုတဲ့သင်္ခါရတရားတို့လက္ခဏီပိုက်ချက်မှတ်တာတော့လက္ခဏာ၌ဝိမုံလောကျွေဝီသောပုဂ္ဂိုလ်သည်သင်္ခါရဏယုတ်နာဓမ္မခန္ဓာ၅ပါးဆိုတဲ့သင်္ခါရတရားတို့ကိုသာမညလက္ခဏေစသာမညလက္ခဏာအပြင်၎င်းသဘာဝလက္ခဏာသဘာဝလက္ခဏာအပြင်၎င်းဝိမုံလောကျွေသောပုဂ္ဂိုလ်
သင်္ခါရဏယုတ်ဏဓမ္မခန္ဓာ၅ပါးဆိုတဲ့သင်္ခါရတရားတို့ကိုအတ္တတော့ငါကိုခု၍အတ္တိယတော့ငါပဲဥစ္စာပစ္စည်းခု၍ဒုဝတော့မြဲဤခု၍သုဘတော့တင့်တယ်ဤခု၍ဒုက္ခတော့ချမ်းသာဤခု၍ဝိကပ်ပိတိအမှန်မှအရာရာဖြင့်ဗျာန်ပတာကြံဆရာဤနော်မှန်ပါလားဆရာသာဘာလူလဲဆိုတော့လက္ခဏာဓမ္မနားမလဲလို့တဲ့ယုတ်တရားလက္ခဏာလည်းမသိဘူးတဲ့နတရားလက္ခဏာလည်းမသိဘူးတဲ့ဘယ်လိုမသိတာတော့အိစ္ဆဒုက္ခအနတ္တဆိုတော့အချက်တည်းလည်းသူမသိဘူးတဲ့ဘာမင်းလက္ခဏာနော်မှန်ပါရဲ့ဆရာသူယုတ်နံဓမ္မတို့ဓမ္မဝလက္ခဏာလည်းသူမသိဘူးတဲ့ဒါအတိလေအဲဘာတိလေဆိုဘာတိသိရဲ့မသိအောင်ဆရာဘာတိတော့ဘာဖြစ်မှာတော့အန္တပုရိစေမှာဆရာအန္တပုရိစေဖြစ်ဟုတ်လားမှန်ပါရဲ့ဆရာအန္တပုရိစေဘွားနဲ့ဒီအန္တပုရိစေဘွားနဲ့သိတော့ဘာဖြစ်ဘာဖြစ်ဒီတိုင်းသွားတာပြန်လာလဲလို့မဆုံးသမက်တခုရဖို့သာသနာကြီးနဲ့တွေ့တဲ့သူတွေကသမက်တခုရဖို့အလွန်လုံးမှခင်းတယ်တဲ့။သမဏမခင်းသူသမက်တခုမှမရပြန်လဲပဲသာသနာလဲလို့ဆုံးမှာမဟုတ်ဘူးလေ။သာသနာလဲလို့မဆုံးတော့လဲဖြစ်ရဘဝမှာဒုက္ခဒုက္ခနဲ့တွောင်းဒုက္ခတရားကြီးအကုန်လုံးဒုက္ခရလို့ရှားရဘာလို့ခန္ဓာငါးပါးကိုယ်ကဒုက္ခတေကိုတေရအစ်စ်ဖြစ်နော်မှန်ပါတော့ဗျာဒုက္ခတွေ့နေပါဦးလားမတွေ့နိုင်ပါဘူးဗျာဒုက္ခအတုရောက်နေပြီတော့ပြေပါပါလို့ဘာတူအောင်လေးတွေပြုတ်ရင်လို့ရလာတဲ့ဒုက္ခလေးဟုတ်လားမှန်ပါရဲ့ဆရာပြုတ်နိုင်မှကြိုးစားနိုင်မှအားထုတ်နိုင်မှလှုပ်နိုင်မှပြင်းနိုင်မှဒါဒုက္ခအတူအောင်ခေါ်တယ်ငြဲရဆိုငြဲပါဘူးရဲ့ပြင်းတော့ရပြင်းပြီးရပြက်ပြန်နောက်ထပ်လူကြီးကပြင်းရပြန်ပြင်းပြီးရပြက်ပြန်နောက်ထပ်လူကြီးကပြင်းလို့ပြန်တဲ့အဲ့ဒါလှုပ်လို့ရောမဆုံးပြင်းလို့ရောမဆုံးအဲ့ဒါဘာဒုက္ခလဲဆိုတော့တူတော်ကဒုက္ခခေါ်ဟုတ်လားမှန်ပါရဲ့ဆရာကျန်ကန်ကပြတာလားတောင်းစားတဲ့ပုဂ္ဂိုလ်ရဲ့သူပဲတဲ့ဘယ်တောင်းစားပြီးများအတွက်ထတောင်းပါဗျာရသာစာယူပြီးရနောက်တနေ့မနေ့ကျတခါစာယူရထတောင်းပါဗျာဒါဒုက္ခအစ်စ်မဟုတ်ပါဘူးတဲ့ဒုက္ခအစ်စ်ကတစ်ချိန်ဖြစ်ပြီးနောက်တဘယ်တော့မပြောင်းအောင်မလုပ်အောင်နော်မှန်ပါရဲ့ဆရာတော့သုံးတဲ့ဘောအကုန်ဆုံးကြည့်ရင်လူရှိရင်နောက်ရှိရင်ဓမ္မရှိရင်ဗာရှိရင်နေရရဒုက္ခအစ်စ်မဟုတ်လုပ်ပါရကျိုးစားနိုင်မှပြုကျင်နိုင်မှအားထုတ်မှအားထုတ်နိုင်မှအခက်အခဲလေးအဖြစ်ပေါ်လာတဲ့ဒုက္ခအတုရောင်လေးတွေခေါ်တယ်ဟုတ်လားမှန်ပါပါဆရာခိုင်ရုံကြီးဒါပါလဲဆိုတော့သိုးစွာပြောထားတဲ့ဥပ္ပစီပဲဆိုတော့ခဏငယ်သုံးချက်နဲ့အမြဲပြည့်နေတဲ့အတွက်ဒီလေဒါကြောင့်ဒုက္ခအစ်စ်မှဘယ်မှာရှိတယ်ဆိုနိဗ္ဗာန်မှာရှိနိဗ္ဗာန်မှာဒုက္ခရှိဒုက္ခမှာအားကြောင့်တစ်ချိန်ဖြစ်ပြီးနောက်ကပြည့်တယ်လို့ပြောမှရှိပြန်ရတယ်ဘရောမရှိရတဲ့ဒုက္ခကြီးပဲဆုံးနေမယ်လို့အဆုံးနဲ့ရှားမြောက်တောင်းအနန္တနိဗ္ဗာန်လို့ပြကြတာအနန္တဆိုတာနအန္တအနန္တအနန္တဒီအန္တဝုရိတ္တအနန္တအဆုံးဆိုတဲ့ဘောလုံးဝကျင်းစိတ်တဲ့နိဗ္ဗာန်ဘယ်တော့မဆုံးဟုတ်လားမှန်ပါရဲ့ဆရာဘယ်တော့မှဒုက္ခကြီးဒုက္ခမှခေါ်တယ်တောင်းဒီနိဗ္ဗာန်ကြီးမရောက်ပြန်တဲ့ကာလပတ်လုံးသူ့ဒုက္ခနဲ့ဘယ်တော့မှကင်းနိုင်ဘူးအထက်ကတည်းကပြင်ဒုက္ခနဲ့ဒီစခန်းသွားနေတဲ့တန္တရဝေအတွင်းလုတ်ကဲအောင်ကျူးစားကြသူရဲ့အဲကျူးစားကြတာဘာလို့လမ်းစဉ်အားဖြင့်ကြောလွားသွားလို့ဖြစ်ကောင်းတာမဟုတ်အမှန်ကတမပီးတမတက်သွားမယ်ပထမမဲ့ဒုတိယမဲ့တတိယမဲ့သရုတ်တမဲ့သရုတ်တက်သွားမယ်လေးကကြောသွားပြီးတော့တကယ်ဒုက္ခရှိဒုက္ခမှဆိုတော့နိဗ္ဗာန်ကြီးရောက်သွားနိုင်မယ်ဆိုတော့လမ်းလည်းမရှိဒါရဲ့အယူကြီးတာမဲ့ရဘူးပဲမဲ့ရတာတော့ကြောလွားရအောင်လားမရအောင်အပြင်တိုင်းမရပထမမရဖို့ရည်ကြီးတယ်။ဒါမှလို့ရှင်ပြောရင်တောတဘာပထမဖြစ်ဖို့ရည်ကြီးတယ်။တောတဘာဖြစ်ပြီဆိုတော့ကြောက်ကြလည်းမရှိပူကြလည်းမရှိစိုးရင်ကြလည်းမရှိ။တန္တရာရဲ့တွေ့ရင်စိတ်အေးဖို့တောတဘာဒီမညာရတဲ့အခင်းကစားတန္တရာကစက်ပြင်းပြင်းလေးရှိတဲ့ကတမကျော့သွားပေါ့။နော်မှန်ပါရဲ့ဆရာ။ဒါကရကဖြစ်ရင်နာမှုကျော့ပြီးအနာကဖြစ်ရင်သုံးမကျော့ပြီး။အဲဒါမဲ့ရန်တဖို့ရလို့ရှိရင်ကြက်ကျုပ်ပြီးသန္တာရောကဝင်လို့လွတ်ပြီးရောဟုတ်လားမှန်ပါတော့ဆရာဒီတရားဒီတမက်တခုရဖို့ဒီအလောလောမှာအရေးကြီးတယ်ဆိုတာတော့မညာဖူညာရအရာကြောင်းတရားကောင်းအာထုတ်ကြဆိုဆိုတာတော့အာထုတ်တဲ့ကျိုးစားတဲ့လမ်းစဉ်လေးတွေတိမ့်ဆောင်နေမယ်ဆိုတာတော့ကျိုးစားကျိုးအာထုတ်ကျိုးမနှက်ပြန်ဘူးတဲ့ဟုတ်လားမှန်ပါတော့ဆရာသိဆောင်လို့ရပါဦးလားရနိုင်ပါဘူးဒီတရားအွန်လိုင်းသိကြမှုလို့တယ်ပြောရကြကြမှု
ธรรมชาติสุราเราเหลือไว้เลยธรรมะมาอย่างนี้มีดีมาบ้างไหมเนี่ยกูเสียลูกดีอาชุนดีจ้าเลยเอ็นี่อาชีพชาลูกโคตรเลยกล้ายอมดีเยี่ยมดีดังพยายามจะชี้เสียดีลูกนะดังไหมลูกดีใจนี่ยังจะหกเดือนเราหกเดือนอีกแล้วเนาะมาไหนจ้าวุบะตนาสกังวุบะตนาลาจาระเดินจองขันธ์หมดตาจ้ายุ่งนานมาขันธ์งาวสูเรเป็นการเตรียมสูบออกมามาจ้องสูเรมาเสียสูเรเล็กขนาดไปมันชาจะน้ำเลยเป็นตัวนี้เป็นปุ๊กูมีอาเจียรอตบาวาเล็กขนาดเลยมัดดีตามียาเล็กขนาดเลยมัดดียุ่งนานทำไมอธิบายอะไรมัดดีเป็นยามามีมียาดีดีจะยามาชิวชมาลุที่ปุ๊กูฮาร์เล็กอาดีดีอาดาดีดีตานายเนี่ยเนี่ยตาเป็นการนะอาดาโดอาดีอาโดตัวตัวตุบะตัวตุกะตัวจะวิกาปีดีลุกยาร้อนเดี๋ยวก็ตีมาเลยยุ่งนั่นมาขานางาวายุ่งนั่นมาขานางาวามาไม่ดีตาเลือดไม่ดีตาเนี่ยเล็กขนาดเลยไม่ดีตาบ้าเล็กขนาดเลยไม่ดีไม่ดีหรอกตาหน้ากูจีเลยตาหน้าไปอุจจาริสีเลยปีเดียวยันเย่เลยปีเดียวไม่ดีไม่ชนะเราไปรอไม่ดีฟูไม่ยาวฟูเอาละมามาเลยจ้ะဒီတရားကြီးဒီအမှန်တကယ်ပြည့်ဖွယ်ရတဲ့သူ့ဘာတရားကြီးပဲဒီတရားကြီးဖြစ်နေခြင်းဒီအမှန်မှဆန္ဒလေးစွာဆန္ဒတော်တရားကြီးပဲလို့ဒီလိုကြံစမယ်အဲဒီလိုကြံစနေတယ်ဒီလိုသိနေတယ်ဆိုတော့မဲ့နဲ့ဖိုးနဲ့ဝေးပေါ့ဒါကြောင့်ဒီမြားလေးကြီးသေးသေးချာချာနဲ့ကြက်ကြက်တက်တက်နားလျောင်ယုတ်တရားလဲယုတ်တရားရဲ့သဘောလက္ခဏာလဲဒီလိုဆိုတော့သိနေကြပြီဖြစ်သွားပြီယုတ်တရားလည်းပဲယုတ်ဒီပေါက်ပြတတ်တယ်တနည်းယုတ်တစ်လုံးစီလုံးကြီးခွဲပြန်တဲ့သူ့လက္ခဏာနဲ့သူ့သဘာဝနဲ့သူ့လာတယ်ဒိဗေယပတိဆိုလို့ရှိရင်မာဟောပြောတော့မာဘူးပြောမှုဆိုတဲ့လက္ခဏာရှိတယ်ဟုတ်လားမာမာရစာအာဘောဆိုပေကရဏအာဘာနနာလက္ခဏာရှိတယ်ဖွဲ့ရှိတတ်တယ်ယူရှိတတ်တယ်ဟုတ်လားမာမာရစာသေသောဆိုတဲ့တိဒအုံနာလက္ခဏာရှိတယ်ပူတတ်တယ်အေးတတ်တယ်အမူယာလေးကမြင့်ကျက်စီတတ်တဲ့သဘောလေးရှိတယ်ကတ္တရုံတုံးကြီးခွဲထားတာဒီပညာကြီးလည်းအဲ့ဒါသဘာဝလက္ခဏာကိုသိကြတယ်သိကြတယ်လို့မှတ်တာတို့တော့ရုပ်အကြောင်းတော့သဘာဝလက္ခဏာပြတ်ပြတ်သားသားနားလည်ပြီးတော့ဖြစ်ပြီတန်တာဘလောက်กว่าတာသဘာဝနဲ့ဝန်တာပြကောင်းအဲ့ဒါသဘာဝလက္ခဏာခေါ်နောက်သဘာဝလက္ခဏာပြီးတော့သာမညာလက္ခဏာဆင်းရည်ဆိုတော့လာပြီးတော့ဒီလောကပဲပြင်ပြီးဒီဒါအိစ္ဆဒါဒုက္ခဒါအနတ္တနော်မှန်ပါရဲ့ဗျာဘယ်ထိအောင်ပြီးတော့ရုပ်ကျက်နံပြက်ကလေးတွေသူကကြည့်ရဲဆိုတော့ခဏငယ်သုံးချက်နဲ့ဆက်ကဆက်ကပြည့်နေဆိုတော့အပြည့်ဒီပါမြင်လို့အနိစ္စခြင်းနိုင်တဲ့ဒုက္ခခြင်းနိုင်တဲ့အနတ္တခြင်းနိုင်တဲ့ဒီပြောင်ပြီးတာဒါသံယလက္ခဏာကောနော်မှန်ပါရဲ့ဆရာအဲဒီခုမြတ်စွာဘုရားကခေါ်သွားတဲ့ပါဠိတော်ဤအရာဆိုရင်သဘာဝလက္ခဏာလည်းပြည့်ရမယ်သံယလက္ခဏာလည်းပြည့်ရမယ်ဆိုတော့လက္ခဏာနှလုံးလုံးတူပြီးတာဖြစ်နေဦးလားဖြစ်နေပါပြီဟေးဖြစ်နေလို့ရှိရင်စောစောကပြောတဲ့ဒီဒုက္ခနဲ့မှခန္ဓာငါးပါးဒီလိုသင်္ခါရတရားကြီးကငါ့ကိုယ်ပဲလို့ယူဖြစ်သေးရလားဟာဖြစ်တော့ပါဘူးသူကပြောတော့ယုံဦးမှာလားယုံနိုင်ပါအောင်ဆရာဒီယုံနိုင်မှာသင်္ခါရဆိုတဲ့ခန္ဓာငါးပါးတည်းတော့တရားကြီးကြီးငါပဲဥစ္စာပြည့်စုံဆိုလို့ယုံဦးမှာလားယုံပါအောင်ဆရာသူကပြောတော့ယုံဦးမှာလားယုံပါအောင်ဆရာဒါပဲလည်းကောက်ယုံနိုင်မှာဒီသင်္ခါရတရားစုကြီးဒီဘယ်တော့မှမပြူမကွဲပဲနဲ့မြဲတယ်ဆိုတော့ယုံဦးမှာလားမယုံပါအောင်ဆရာသူကပြောတော့ဟောမယုံတော့အောင်ဒါပဲယုံနိုင်မှာသင်္ခါရဆိုတဲ့ခန္ဓာကောင်းကြီးဒီပြင်းတယ်ဖွယ်ရတော့သူ့ဘာကောင်းကြီးဆိုယုံမှလားမယုံတော့ပါဘူးသူကပြောတော့ဟောမယုံတော့ပါဘူးဒါကြောင့်ယုံနိုင်တယ်မှာသင်္ခါရခန္ဓာကောင်းကဖြစ်နေခြင်းဒီအမှန်ချမ်းသာတယ်လို့ဒုက္ခပဲလို့ယုံမှလားမယုံတော့ပါဘူးသူကပြောတော့မယုံပါဘူးအမေတဲ့ကြီးတို့လည်းကြိုက်လို့ပါကွာငါမေမေကကြီးတိုက်လို့ရှင်းလို့နော်မှားတော့ဗျာဒါကြောင့်အသိဉာဏ်အတွင်းတော့ဘယ်နဲ့နေတယ်မပြောပြတ်သားရလားမပြတ်သားဘူးလားဆိုတော့နားလို့အဲ့ဒါလေးကိုပြတ်သားထားရပါလို့ဒါကြောင့်ဒါပြောမယ်လားပြောတယ်ရှင်းပြီလားလို့ထင်ပါတယ်အလုံးယုတ်ကြောင့်နာကြောင့်ခန္ဓာကြောင့်ကောင်းကောင်းပြီးတဲ့ပုဂ္ဂိုလ်ဖန်လည်းမြတ်ယုတ်ကြောင့်နာကြောင့်ခန္ဓာကြောင့်တို့တော့မကပဲအာရဏနီးနဲ့ပြီးတယ်တာနဲ့နဲ့ပြီးတယ်တဏှာယုတ်ဝိသေရှင်နဲ့ယုတ်ပြက်နန်းပြက်ယုတ်ပြက်နန်းပြက်ပြီးတယ်ပြီးတာတွေဖြစ်ဟုတ်လားမှန်ပါရဲ့ဗျာအဲ့ဒီပြီးပြီးတဲ့အသိဉာဏ်လေးတွေရတာတော့အခုမြတ်စွာဘုရားကိုရောမြတ်ခေါ်သွားတဲ့ပါဠိတော်နီးရဆိုလို့ရှိရင်ဖြင့်ယုတ်တဏ္ဍမသင်္ခါရဆိုတဲ့တရားစုပေါ်တို့တွေ့မှုတော့ကင်းပေါ့ကင်းလားကင်းပါရဲ့ဗျာဒါကအဲ့ဒီကြောင့်မြင်ပြင်းရတဲ့လုံဝရှင်းလေခဏခဏလေးအကုန်ပြောက်ကြောက်လားပြောက်ပါပါလေကွာအမှန်လည်းဝမ်းပြောက်ပြကောင်းပြဲရကြောင့်ပြောက်ပြတဲ့ပြောက်ပါစေလို့သိုးသွားပြောတဲ့ခဏခဏနည်းနည်းလေးမှမကြမ်းရအောင်
มาชื่อยาวแล้วเขาคานางาจีอโปมาตัวเราที่ควรสิบีแบบเยอะๆตอนนั้นน่าเลี้ยงพี่ดาวที่ยูเบตคานาจูเรนี่มาคานาจูราคานาดีบลูคอเรสุดที่ทุกยามบ้าปุ๊บพี่อะไรพูดมาละมาพูดแล้วเอาจ้ะโอ้โหคานาจูราเกาหลีมาดูเนาะมามาแล้วจ้ะดีเอร่าลีดีเนสิเลมาซูลูคานาจูราคานาดรากูกะอะปองโฮดาราอสุโฮดาราบาลีปองดงบาลีสุโรยุคขานาจะยุคเศรษฐีปองจ่าเลยถูกละมามาแล้วจ้ะอยู่เวขานาขอเลยอุรณะขานาจะอุรณะเศรษฐีเศรษฐีปองจ่าเลยปัญญาขานาจะปัญญาเศรษฐีเศรษฐีปองจ่าเลยปัญญาเรขานาจะปัญญาเรปัญญาเรขานาขอเลยปีรณะเศรษฐีปองจ่าเลยวุญญาณขานาจะวุญญาณขานาเศรษฐีปองจ่าเลยน้อมามาแล้วจ้ะอะไรเศรษฐีจ้ะดูดีรู้ลูกเยาว์เนี่ยแม่สาวเนี่ยปรนยาโคตรอันเนี่ยเส้นเอกเสบาจีเศรษฐีจ้ะเยาว์เดียอันยาจีจียาโจทองโจจีละสุดเลยโหบ่ดีเมื่อเสบาโลเยาว์เดียเนี่ยยาคนเนี่ยปูบิดอันมาโหบ่อะไรเมื่อเสบาโลเยาว์เดียดีฐานะกาละฐานะอาเจส่วนเนี่ยดีพิจารณาสุดเลยอันยุสเศรษฐีอยู่วะเนาะมามาแล้วจ้ะอันเดียวအဲ့ဒီလွန်ပြီးတော့ဥပတ်ကြီးရဲ့ဆိုတော့လွန်သွားတဲ့ခဏငယ်တည်းရဲ့ဖြစ်သွားတဲ့ရုပ်ဟုတ်လားမှန်ပါလားဆရာဒါကြတဲ့ရုပ်နဲ့ဆက်စပ်လို့ရတာဒီရုပ်ပဲပြစ်စုတ်ပါရုပ်ဖြစ်စေဥပတ်ကြီးရဲ့ဆိုတော့ခဏငယ်တည်းနဲ့ဖြစ်စေဖြစ်စေလည်းဒီရုပ်နဲ့ဆက်စပ်ဖြစ်ဟုတ်မယ်ဖြစ်လက်တာဥပတ်ကြီးရဲ့နဲ့ဘယ်ရုပ်တော့ဒီရုပ်နဲ့ဆက်စပ်နော်မှန်ပါလားဆရာအမှန်လို့ပြောတော့၎င်းရုပ်နဲ့ဆက်စပ်ဒီအတိတ်နဲ့ဖြစ်ပြီးပစ္စုပန်လည်းဖြစ်ပြီးအနာကလည်းဖြစ်ပြီးသုံးရမလို့လားသုံးရပါကြာပြီးတော့ဣဇ္ဇတဘိဒ္ဓဣဇ္ဇတဆိုတာကသမလိုပြရဲ့ကိုယ်လက်တနာဖြစ်တဲ့ယုတ်ဒါကုတ်ကူဖြစ်တဲ့ယုတ်ဒီဣဇ္ဇတယုတ်ခေါ်ကြီးနော်မှန်ပါလားကြာကုတ်တန်တမှာဖြစ်နေလို့သင်္ချာဖြစ်နေလို့ယုတ်နဲ့ဆက်ဖြစ်ပါပြီးဣဇ္ဇတကိုခေါ်ကြီးဟုတ်လားမှန်ပါလားကြာအတနောသန္တာနေပုတ္တပါတိပုဂ္ဂလိကရူပဣဇ္ဇတံဒီဝရိတပါယနာတံဒီတရားဆရာဖွင့်တာမိမိသန္တာမှာအတိပုဂ္ဂိုလ်ဥစ္စာအဖြစ်နဲ့ဖြစ်ပေါ်နေသောယုတ်တရားဒီဣဇ္ဇတယုတ်ဒါဣဇ္ဇရဲ့ကဒီ20ပါးပြီးသွားကြတယ်ဘိဒ္ဓယုတ်ဘိဒ္ဓယုတ်ကဘာခေါ်လဲမိမိကျင်မကလာသောပုဂ္ဂိုလ်ဤသန္တာမှာသင်္ချာဖြစ်နေတဲ့ယုတ်ဟုတ်လားမှန်ပါရဲ့ဗျာမိမိပါတပါတစ္ဆပါဝဇ္ဇရှိသည်မြတ်သဝဉာဏကသက်ရှိဘရဝါရီဖြစ်ပေါ်နေတဲ့ယုတ်တရားတွေဒါဗိဒ္ဓယုတ်ကိုနော်မှန်ပါရဲ့ဗျာဒါရကြည့်စီရတော်ဗျာကြီးကဗိဒ္ဓစင်းမြွေကျွန်းွားသာမီးချွေရန်အပ္ပသန္တာနဲ့ဖြစ်တော်ကခုတောတာစသည်၆တိအင်္ဂရိယပွဲဆက်ကောင်းသောအင်္ဂရိယပတ္တယုတ်ဒါလည်းနားလား30ခုရှိလားလက်ရှိတဲ့တော်တော်လေးခင်ချက်ဖြစ်တဲ့ယုတ်တွေရမှာဘူးလားရပါပါလေရသွားဒါပဲလဲဆိုတော့မဟုတ်သေးဘူးတဲ့အဝဉာဏကတောတော်ယူနေတမုဒ္ဒရာချက်ကြောက်လားလောရမူလနဲ့ကတ္တာအပြာပြာသောပုံပိတ်မှကျန်သေးအဲ့ဒါကြတော့သက္ကုတောတာစသည်၆တိအင်္ဂရိယမပွက်မစတော့အင်္ဂရိယပတ္တယုတ်အလျော်နီးရဆိုသူလည်းပြိစ္ဆနာဓမ္မပြိစ္ဆတိနတ်နာဓမ္မနတ်တိရဲ့သူလည်းပြစ်ထားတယ်ဖြစ်စီနာပြစ်လာတယ်ပြစ်စီနာပြစ်ထားတယ်ဒါကြောင့်အလျော်နီးရရဲ့အနေကြီးရပတ်တယ်ရုပ်ပါထိုးကောက်လို့ဗိဒ္ဓရဲ့နော်မှန်ပါရဲ့ဆရာဒါဣဇ္ဇရနဲ့ဗိဒ္ဓပါသွားဟုတ်ကဲ့မှန်ပါရဲ့ဆရာနားလို့နားလို့ပါဆရာအဘိဓါရုပ်ပေါ်ပါတိတ်တို့ခဏခဏတိတ်ပါဆရာခဏခဏတိတ်နေတဲ့လုံးပါတဲ့တိတ်လားမှန်ပါတော့ကြာပြစ်စပါခဏငါသုံးချက်ပါပဲခဏငါသုံးချက်နဲ့ဖြစ်သေးရုပ်လားမှန်ပါတော့ကြာအနာကကခဏငါသုံးချက်နဲ့ပြောင်းမယ်ဆိုတဲ့ယောက်ပါအေးဟုတ်ပြီဒါအတိတ်ကပြစ်စပါရုပ်ပေါ်မှာပြီးသွားပြီမှန်ပါတော့ကြာပြစ်စတဲ့ကြာဘယ်လိုခေါ်လဲအတွင်းရုပ်ပါဘယ်အတွင်းရုပ်မိမိကောင်မှဖြစ်နေတဲ့ယောက်ပါအေးဒါအတွင်းရုပ်နော်မှန်ပါတော့ကြာဗိဒ္ဓရုပ်ဆိုတော့ဘယ်ခေါ်လဲအပြင်းရုပ်ပါအပြင်းရုပ်ကဘယ်မလို့သုံးတဲ့တပုံရှိတဲ့တတဝါမှန်မရပါဘူးဒီမှာတပါနားလေနားလားသူတို့ဘတ်တော်မှန်မရဆိုတော့မြန်မာပါသွားဦးလားပါဦးဟောရဆက်မဲ့သူတို့ဘုံပြင်ပေးကြဦး
กูก็เอซะได้อยู่ถ้าเราดูว่าอยู่กับเบยตายุงผิดกูล่ะฮะผิดป่ะแต่ว่าเดี๋ยวโยมเนี่ยเนาะมาแล้วจ้ะนี่นี่กูมาตะบะตะชาแล้ว30บวงชื่อเนี่ยตัตวะอุดมอลงสงโดตานาขึ้นดิโลยุคที่เบยตายุงขวายชื่อล่ะใช่ป่ะงาชื่ออ่ะเจอๆงามีอ่ะเจอๆรู้ป่ะมะล่ะมามาแล้วจ้ะเอซะได้เบยตายุงขวยแล้วก็จะรู้เว้ยขวยตัวเอซะได้ยอดะปกกูยุคที่เอซะได้ยุคยอดะปกกูมาตะบะตะชาแล้วปกกูตานาขึ้นดิยุคที่เบยตายุงရှင်းလားရှင်းပါရဲ့ဗျာအဘိဓါအပြေဥကဒါပဲလားဒါပါပဲဗျာဟောဟုတ်ပါဘူးဗျာဟောအခုပဲဒါအခုဟုတ်ပါဘူးတမဟုတ်တော့ကြောက်ပါဘာလို့ကြံသေးလို့တက်မဲ့တော်ဝါလေးရှိပါလိမ့်ဟောဗျာကြောက်ကြလဲတက်မဲ့တော်ဝါလေးရဲ့တခွန်ထဲအယုတ်တွေ့ပြီးခင်ကတော့ရှင်းလို့ရှင်းတဲ့သတ္တဝါဦးကတက်မဲ့တော်ဝါလေးလို့ဒီကားကကြောက်ဘူးတက်မဲ့အရာဝတ္ထုဘောကမှန်ပါရဲ့ဗျာတက်မဲ့အသက်မရှိတာတော်ဝါရှိသလားမရှိပါဘူးတဲ့မဲ့အရာဝတ္ထုစုစုပေါ့တုံးတဲ့တော်တော်ကြီးတွေတမဟုတ်တာဟုတ်လားမှန်ပါရဲ့ဗျာဒါရီကအနေကြီးရဲ့ဖတ်တယ်ကိုနော်မှန်ပါရဲ့ဗျာသူတို့စကုတ္တရကနဲ့ယူကမနဆိုတဲ့ဖောက်ပါတော့အင်္ဂရေဖွဲ့စားကောင်းရုပ်မှာဟိုပဲကွာနော်မှန်ပါရဲ့ဗျာဒါစကုတ္တရစသည်တောက်တွေအင်္ဂရေဖြစ်မဖွဲ့စားကောင်းတော့အနေကြီးရဖတ်တာရုပ်၎င်းဣဇတနဲ့ပိဋကပြီးသွားရောဒါလည်းနားလာပါဗျာ။ဘယ်မှာရှိသွားလဲ။နားလာ။အေးနားလာရှိသွားပြီ။အတိတ်ယုံ၊ပစ္စုပန်ယုံ၊အနာဂတ်ယုံ၊သစ္စာတယုံ၊ဘိဒ္ဓယုံ။နော်။နားလာပါဗျာ။နားလေ။နားလာပါဗျာ။အဲ့ဒါလေးနားလေကြီးရရှိညာရှင်လေးစကားစာပြတ်သွားမှာ။ဒီခံလေးလည်းရအောင်လေကြိုးစားကြပါ။မှတ်လဲမှတ်ကြပါ။အခုဒီနေ့ပိတ်တဲ့တရားနေ့အတွက်ငါနဲ့ဘာမှ၆လမ်းကြည့်။ဒါဆိုတော့ရှင်ဘူးကွာ။ဒီကတော့ပြောရလဲငါတောင်းမှန်တာလေကျိုးသွင်းတာမို့လို့ကြီးစားရပါညံပြီးတဲ့ပုံကူများကျိုးရမှာတော့ပြန်မှန်တယ်ပြန်အမှန်ဆုံးသိကြနိုင်တယ်ပြန်သိကြဆုံးဆိုတဲ့အနေအချင်းကျိုးစားပန်းစားနဲ့တတိဝရီကကြီးစွာထားပြီးတော့တွန်းနေရပါတယ်အားကြောင့်ညာရှိရနာကြားသွားခဲ့တော့ခင်မမခါတော့လည်းအဲ့ရဲ့မှလွတ်စီဟော့နော်မှန်တော့ရဲ့ဗျာဒီရစီရများလေးအလုပ်လုပ်သွားလိမ့်မယ်။ဒါကြောင့်ဈာန်နဲ့ပင်နဲ့ပတ်သက်လို့ဈာန်နဲ့ပင်နဲ့ထွက်နေလို့ရှိရင်လည်းညံပြီးတဲ့ပုဂ္ဂိုလ်များသိခါကြပါလို့တရားတရားကောင်းကောင်းနဲ့နာလန်ကြည့်ကြပါဓမ္မသမဏကုလို့ဖြစ်ပါတယ်။ညံပြီးတဲ့ပုဂ္ဂိုလ်များလည်းပဲလူလူချင်းနဲ့ပတ်မှတ်သားကျက်တဲ့သားလို့ရှိအောင်ယူကြပါလိမ့်။ဒါတောင်းမှပြီပြ။အဲ့ဒါတရားမဟုတ်ဘူး။ယောက်ျားလေးစားလို့ရှိရင်သင်္ကန်းသူများကမိမလာရဖြစ်တော့ညာရတဲ့နည်းနည်းသိလို့တော့ခင်ဗျားများတော့ငေးနေမှာပဲ။ကြည့်ကြတယ်ငါသိမကောင်းလားတခုတည်းနဲ့ငါ့ရောက်ပြီးကြလားညီမလည်းကြားတယ်တူးပြီးကြလားဒီလိုပဲလေတိုင်းတဲ့ခုသင်္ဍပိတ်တဲ့အဖိနေဥပုံနေမရဲ့ဆိုသလိုပဲဆက်ကဆက်ကနဲ့လာရရက်ွက်ဆံရလေးတွေငါပြီးခောက်တိုက်တော့ငါသင်လို့ဘုပဲဟုတ်ကွာအဲ့ဒါတော့ဟုတ်ဟုတ်ပြေးကြပြေးကြအဲ့ဒါတော့ကြာမသိတဲ့လူများနာဘောဟာဟမ်ဘယ်မိတို့ဖြစ်အောင်ပါငါသင်လို့ဘုရားဟိုကြဘယ်တော့ဆရာတော်တော့မိုက်တော့ငါပြောမှာဘောဟာငါသင်လို့မဟုတ်ပါဘူးဒါတို့တော်တော်မှမသားသားနဲ့ပြည့်ပြည့်သားသားရှိကြပြီနော်မှန်ပါရဲ့ဆရာအကုန်လုံးတော့ဘုံဘောကွာနော်မှန်ပါရဲ့ဆရာတရားစောစောကသင်တော့ကတော့သင်္ဍရီမောရတဲ့ပုဂ္ဂိုလ်မှန်မြသင်္ဍလူတွေမှန်မြဒီသားကြီးကစိတ်တူတူဖြစ်နေမှာပဲစိတ်ကအောင်ဘူးတော်ပါတော့ဆိုပါဦးဘယ်နှပါမိစားကြီးအတိတ်ယုတ်အနာဂတ်ယုတ်ပစ္စည်းပန်ယုတ်ဒုက္ကမရဲ့အထူးပဲနားလေတဲ့ဣဇဒယုတ်နားလေတဲ့ဗိဒ္ဓယုတ်နားလေတဲ့ဟောတော့ဩလာရိကရဲ့ဒုက္ကမတောင်းဦးစေဒါလိတဲ့နားလေဟောတော်ပြီသားလေလို့စိတ်ကတော့စိုးရိမ်မကြောက်ကြောက်ကြောက်ဖြစ်လို့နားမှလဲပါမလားတောက်ကြီးများနဲ့ဥစ္စာလေးတွေရှုပ်ထွေးပူလိန်ကုန်လားဟဲ့အဲ့လိုပဲအောင်းပြီတော်ပါတယ်ပြေးမဆိုးလာပါဘူးကျိုးစားပါကျိုးစားရင်ဖြစ်ပါဒီလည်းပညာပြီးပညာထက်ကထက်ကထက်ကနဲ့လည်းပြရတယ်ဘာမှမသိကြအကြောင်းရှိပါဘူးအဲကျိုးစားမှသာမှတ်လို့ရှိရင်ဒါရမယ်မရဘဲမနေဘူးဒါကြောင့်ဒီပရိယေသရဘာကိုအတိတ်ဖြစ်တဲ့ယုတ်ပစ္စဘာဖြစ်တဲ့ယုတ်အနာဂတ်ဖြစ်တဲ့ယုတ်ဣဇ္ဇတဖြစ်တဲ့ယုတ်ဗဟိတဖြစ်တဲ့ယုတ်ပြီးတော့ပြီးတော့မှဩလာရိကယုတ်နော်မှန်ပါရဲ့ဗျာဒါဣဒံမိဓုပါဒိဋ္ဌာနပိစုပါဏဣဇ္ဇတောအဘိဓမ္မာဩရတိတောဝဒုက္ခမံဝါတော်ပြည့်အနေရောစနာတဲ့အတိုင်း
ดีไหมพอหลาริกาวุฒิอายุชิดได้ปงจักชิดจงทูจาชันนาจงสวดอย่ารูปังวาอเจเสกการณะสาดิอภิอาเจเสนบาโรยุคติกาตาตะกราพุ่นเนตะกราพุ่นเนกูไก่ติโยชนาตวายุคติจีนะเวตูโลนาโลยีเนสาลือมัดหาตูบะจาเตสูกองดาลิยะสาจีติยองยีตวาดาเวจูโลมัดตาโอลาดิกาวุฒุอายุชิไกปงจักชิจงทูจันจันนาจิงสวดอยารูปังวาอเจนเสกการณะสาดิอภิอาเจเสนบาโรยุคติกาโอลาริกาโอลาริกาเนาะมามาเถอะโอลาริกายุคเสนมาเลยประมาณดูแบบนั้นโอลาริกาเจนะยุคเจเสนบาคนเอาล่ะมามาเถอะยุคเจเสนบาเลยยุคดูว่าเสียชอบบาเลยนักกูบอกเลยโอลาริกาเสียชอบยุคเสียชอบยุคเสียชอบโกงโอล่ะมามาเถอะเอระดุกานีขอมาตาดุกานีทุกข์โหเลยขอดุกานีอ่ะเวดุกามาติกาดุกามาติกาดุกามาติกาปาอยู่โหดาเรตะดิยุค28บา2ปง2สุปิขอเลยกงทวายอดาอิสัตตะทุกข์บหิตะทุกข์อิสัตตะบหิตะทุกข์โหราติกาทุกขุมาทุกข์สีนปณิฏะทุกข์ดุระอาตนะทุกข์ดาทุกข์ลาราทุกข์มาติกาเลยแต่ยุคยะนันเตยขันธ์5บาสุดะสิทธิ์เสริฐเตยุคนิบาสุดะ4ดาโนปรมัตตะเตยเอา2ปง2สุคว่ําไปแล้วขอราวทุกข์มาติกาเลยขออีอตุกောက်ก็ตกหลุขออีดาตก4เจ็ดเนี่ยเปียโหอดีตละกะปิสุปันเนวะราดาทุกข์มาติกาอเนียเพียงขอทวาดาเตဒီယုတ်ဝရဏပညာသင်္ခါရဝဉ္ဇဉ်ဆိုတာတိက္ကမာတိကပါဠိတော်ကြတဲ့အကြောင်းပုံ။ဒါကယုတ်ဝရဏပညာသင်္ခါရဝဉ္ဇဉ်ဆိုတဲ့ခန္ဓာငါးပါးတရားကို၃ပုံ၃စုပြုပြီးဟောလို့တိက္ကမာတိက။နော်။မှန်ပါရဲ့ဗျာ။အခုတော့ဒုက္ခမာတိကရောက်။တောင်းဩလာရိကဒုက္ခမာဩလာရိကကျန်တဲ့သောယုတ်ယုတ်ကျန်းခေါ်ကာယသရောဖျားကြီးကဝိတုအာယုဖြစ်တဲ့ပုံကြောင့်ထွက်ကြုံထူစားစံနှံခြင်းဟူသောယာရူပံဝါအကျင့်ဆက်ကာရဏစသည်အပြာ12ပါးသောယုတ်တိ၎င်းပြီးသွားတဲ့အနေကအဲမတန်ဘူးအတိဗေရထလည်းရှိဝိတုအာယုံဖြစ်တဲ့ပုံသောထွက်ကြုံထူစားစံနှံခြင်းဆိုရတော့တော့သူတို့ယုတ်ကြခေါ်တာလေစကြည့်ဘယ်လိုလဲဆက်ကာရဏအစရှိတဲ့12ပါးသောအာရဏတရားနော်မှန်ပါရဲ့ဗျာအရဏစေနမမမကြီးလားမှန်ပါရဲ့ဗျာမှန်တော့သဘောလေးဒီပိတရားလည်းပြက်ပြက်တက်တက်နားလေအောင်ကိုယ်ဝင်လည်းရအောင်မှတ်လည်းမှတ်ပါကြာပြီးတာတရားတွေခွင့်ချက်နေရာကြံဆက်နေရာဘာမှအပြစ်မဟုတ်ဘူးဒီတော့ဒီအရဏစေနမကြီးအရဏစေနမကိုယူရလို့ရှိရင်လည်းပဲကြံပြီးကြည့်စားတကူတို့တော့တကူတို့တော့နဲ့ရှင်းပြီးတွေ့တော့ထောက်တော့ယူလားထောက်တော့ရပါဗျာနောက်ဆုံးကမနာရဏဓမ္မရဏတွေ့ဖယ်ထားအပေါ်ငါရရဆေပါကြီးနော်မှန်ပါရဲ့ဗျာဆေကာရဏယူပါရဏတွေ့ဘောဒါရဏတတ္တရဏတွေ့ကာနာရဏခန္ဓာရဏတွေ့ဒေဝရဏယတရဏတွေ့ကာယရဏဖုဒ္ဓပါရဏတွေ့ဟုတ်လားမှန်ပါရဲ့ဗျာငါတို့ဆိုဆေလုံးနေဘူးလားဆေလုံးပါဗျာဆေလုံးဆေလုံးဆေလုံးပါဗျာရဆေတွေ့ရလက်ဆေဆိုမင်းဖြစ်နေရည်ဆေလုံးမဟုတ်လားဆေလုံးပါဗျာအဲ့ဒီဆေလုံးမှာခုတ္တပါယရဏတပါးနှုတ်ကြလိုက်ဘယ်လုံးကြ၉လုံးကြအေး၉လုံးကြခုတ္တပါယရဏတပါးဘာကြောင့်နှုတ်ရလဲခုခုတ္တပါယရဏတကဒါ၃လုံးပေါင်းနေတာအညီတာခုတ္တပါတလို့ခေါ်တာဟုတ်ကဲ့မှန်ပါတယ်ဗျာဒါ၃လုံးပေါင်းနေပြီလားပေါင်းနေရတယ်ဘယ်လိုဘယ်လိုလဲအတွေ့ရအကြည့်ရအမေလေးဟဲ့ငါနဲ့နော်ဒါ၃လုံးပေါင်းနေဆိုတော့ငါအဟုတ်များပြောနေတာအတွေ့ရအကြည့်ရအဲ့လိုကမှအတွေ့ရအစိတ်ကျလောက်ပါလို့ဟန်ဒီပါလိမရှိလားလို့မဟုတ်ပြောဝအမဲနဲ့တမန်လေးကငါပြောသွားတယ်ပထွေရယ်ပေသောရယ်ဝါရောရယ်နားလည်းနားလည်းဟုတ်ကဲ့လားမှန်ပါတယ်ဆရာဘယ်လိုပထွေရယ်ပေသောရယ်ဝါရောရယ်အဲ့ဒါတမပေါက်တဲ့ဖုဒ္ဓဘာသာခေါ်ဘူးလားမှန်ပါတယ်ဆရာဒီတော့ဒီဖုဒ္ဓဘာသာဓမ္မဖေတာကျန်တဲ့၉ပါးရယ်
ต่พุทธบัตรมาเผยแต่ละจำหมดที่จะต้องทุกอย่างลูกคุณอาตุเผยได้หรออาณาเสวาเรียกกูว่าไม่อยากละกูว่าอยากแต่พุทธบัตรจะเทมาจะต้องลงสุดหรอต้องลงขวยตรงนี้ตรงนี้ปัจจุยเย่อีโซเย่วายโอ้ยนั่นนั่นไอ้ที่ต้องรู้เลยคุณอาคุรุเนี่ยปองอะไรสิทำไมลงกี่บาทเอร่าโอลาริกาเอร์นาเซวาคนนั่นมามาเลยจ้ะโอลาริกาอยู่เซวาคนทำไมลูกยาร์บาคนยูจ้ามาเอ้ยยูจ้าเท่ากันละมามาเลยจ้ะเป็นลูกจ้าเลยลูกมีรอวิตุอายุที่ใกล้ปูจ้าคิดยงทูจ้าจันนายูยันโดตัวใหญ่ในโยชนาชีวิตุอายุที่ใกล้ปูจ้าคิดยงทูจ้าฉันได้ยุ่งยิ่งโน้ลสุดวุฒิอารมณ์ที่ได้บ่งสุดดีกาจิมันเองตอนนี้อะไรง่ายชิมดีอ่ะบ่ยุ่งยุ่งเส้นมันมีบ่งดีดีกาจิบ่งดีวุฒิเนี่ยอารมณ์เนี่ยได้เนี่ยที่เวลาขันดากะวุฒิเราชาวบ้านเราอยู่ละชาวบ้านอะไรฮะก็ละมามาเราจ้ะคนเราได้ได้กะเอาชาวบ้านเราอยู่ละชาวบ้านอะไรไอ้ได้ได้ขันดานามาบีอาจิตาลุงอ่ะอาบีโอเย่บ่เยสักคู่ประดาระเราขออย่าประมาณาสิด้วยสักขุปตาระอาชีโยสักขุวิทูเนาะมามาเลยจ้ะโอเนี่ยยูบายโยอชิโยยูบาจาเอยูบายรณะเนาะมามาเลยจ้ะยูบายวันบ่ายยูบายจ้ะเจสักขุยูบายยูบายจ้ะอืมแต่เดี๋ยววิทูก็เรียกว่าอารมณ์ก็เรียกว่ามามาเลยจ้ะวิทูเนี่ยอารมณ์ได้จ้ะเนี่ยขันธ์แรกวิทูลูกขอเรียกคนแรกได้แต่ละอารมณ์ลูกขอเรียกถูกไหมล่ะมามาเลยจ้ะใช่เลยนักขุจิเลยเดี๋ยวยูจิมาบุล่ะยูยูจิมาจ้ะยูจิได้เดี๋ยวบาบานี่ได้เจ้ปู่กูจิมาอีปู่กูจิได้ปู่กูจิได้เดี๋ยวอุมาบานี่ดูมรณะยังได้ยังดูอ่ะมรณะรู้ได้เม่นได้ข้าข้ายังได้ยังดูอ่ะไอ้รู้ลูกชามาบ่ดูกันได้จ้ะมาเจ้านั่งบุล่ะเจ้านั่งมาเลยจ้ะมาบุมาบุจิได้จ้ะสมารีได้กองเถอะกูเป็นยังเนี่ยเจ้าจะสินาบีเข้าดรามบุล่ะลูกเนาะมามาเลยจ้ะโยกขึ้นได้เจอปุ๊บขึ้นได้จ้ะมาขึ้นได้จ้ะเด็กไก่เนี่ยมอดอกาขึ้นได้ตัวละมาปะทุยสุดแล้วจู่เป็ดยีมวะคงเนี่ยจำหมดละมามาแล้วจ้ะไก่ยีบ้าออกมาสิเด็กมาขึ้นเนี่ยเสบุกอะไรมาสิเด็กมาขึ้นโยกขึ้นได้ปุ๊บขึ้นได้จ้ะจู่จู่เป็ดยีคงกระไรไม่ใช่ไม่ใช่เอาจ้ะหายเลยนุ่งยันเลยวะอ๋อปะทุยได้กว่านุ่งยันเหรอมามาแล้วจ้ะอืมไอ้นุ่งยันเนี่ยจะนั่งได้กว่าด้วยเนาะมามาแล้วจ้ะอะไรก็ได้จะนั่งอยู่หัวละยังไงจ้ะยังอยู่สุดละมัดตะกั่วจำมีตะกั่วลาไต่ผ่านเอาดีกว่าดีอยู่บ่าวจิโร่มีกองเลยสุดะอติยงเนี่ยมีนี้สิเนี่ยเสกุบะตะละอติยงเนี่ยตรุนึกกูไต่เลยสุดะกูไม่ยงเตยงเนี่ยเตยอ่ะไต่ไปบ่อยอภิมุขิกัตตนะตะโพวะเปไต่นี่ล่ะรู้เนาะมามาแล้วจ้ะอายุจะจำรู้เว้ยอายุนู่นนู่นรู้เว้ยไต่ปุ๊บจำนาก็รอชินชาเร่หมดก็ดิเซนเนี่ยดิเซนไต่รู้บ่าวเว้ยกะละซีนไต่นี่จ้ะน้อมามาแล้วจ้ะกายเนี่ยจันนั้นได้ปุ๋งนี่เปลี่ยนไปจ้ะสุดแล้วกายดีจ้ะจีล่ะเมียเหลือ3จิตโทตุ๊กตามีเนี่ยโทถ้าไม่ได้จีเลยล่ะจีแล้วนะครับโดยตัวอย่างนี้สุดแล้วอารมณ์ก็ดีไปอยู่บ้านเอาชื่อจะลาได้อยู่ล่ะได้เลยล่ะจ้ะคันนี้ล่ะคันนั้นเอาจ้ะเอรามันไม่ปิดตาได้รู้สิเย่คนนายมุติอาชีพมันเมียเหลือเพียงหมดจ้ะคันนี้ล่ะคันนั้นเอาจ้ะเหลือลาต้องได้ทุรุโลกล่างตัวตัวเราไม่ขนาดนั้นหรอกล่างนั้นหรอกอาจารย์นั่นหรือยูยูจินได้จ้ะเอ้ยยูได้จ้ะรู้ยูบายูเนี่ยเอ้ยยูบายูเนาะมีเนี่ยวะมันมีอะไม่เส้นได้จ้ะล่ะเชี่ยววะเอ้ยเชี่ยวตัวพอได้ที่ก้องเจริญได้จ้ะตรงที่ก้องมีสามอยู่บลูละได้จ้ะตัวจ้ะบลูละได้จ้ะตัวจ้ะยูบายูเชี่ยววะเบยูบายูเนาะประมาณรู้นั่นแหละง่ายเชี่ยวจ้ะมาอันนี้เอาอือได้เลยได้เลยอันนี้เอาอะไรได้หมดละมามาเลยจ้ะแต่ยูบ้าวูละมามาเลยจ้ะอาโลโกอาดับโบอาโลโกอันนี้เอาอาดับโบนี่บูยองแต่เวลาอุดหมดละมามาเลยจ้ะเที่ยวดิมาเที่ยวละเที่ยวมาเลยจ้ะแต่ละปีจะยี่ยี่เดือนนึงบอกกันไปเนาะมามาเลยจ้ะแต่วันนี้เที่ยวละเที่ยวมาเลยจ้ะเอออารมณ์เปลี่ยนเปลี่ยนรูปบอลอารมณ์นู่นนู่นนั่นรูปบอลไต่จ่าก็อ่ะมันไม่ไต่จ่าไปเลยลาได้เนาะมามาแล้วจ้ะ
เอ่อเฟชาจิเดชาจิโหลามูลาลิถ้าสักคู่สุดแล้ววุฒิยุคเนี่ยมีอะอย่างที่อยู่ต่ออารมณ์เนี่ยอยู่บ่าวเนี่ยลาได้ได้มั้ยล่ะได้ป่ะไม่จำมั้ยล่ะจำได้ป่ะเอ้วุฒิอารมณ์ที่ได้ปုံတော့ผิดจုံทูซันยุ่งเหยิงจันนั้นတော့ธรรมนาจันเนี่ยเด้อะตัดแต่ทีนี้ว่าตุ๊กมาละออลาริกาสุเพชรว่าออลาริกาว่ะเอ้ยุ่งจ้ะเนาะมามาละจ้ะจำมั้ยวะจำมั้ยပြီးတော့သောတာနဲ့သောတာနဲ့တိုက်ပြန်ပြီဘယ်လိုလဲသတ္တဆိုတဲ့အတန်ရုပ်ကြီးရုပ်ရမို့လားရုပ်ရပါဘူးအဲသူတို့လည်းပဲရုပ်ဆိုရင်ပုံနေနေတယ်မို့လားပုံနေပါဘူးသောတာအကြည့်ရုပ်လေးရောဒီရောက်ပါတော့ကွာရုပ်ပဲရုပ်ချင်းတိုက်မှန်ပါတော့ကွာခုနလိုမို့လားခုနလိုပါတယ်ကွာဒါသူတို့တိုက်တော့မပြင်းဘူးလားပြင်းပါတယ်ဒါပဲအာယုကနူးညံ့နေလို့ရှိရင်ပြင်းမှမသိဘူးပေါ့နော်မှန်ပါတော့ကွာလာတတ်တဲ့ဆိုတော့ယုံသမားယုံပဲအမှန်တပြည့်တဲ့ဆိုယုံသမားယုံပဲဒါပြီးတဲ့မိမိအနိဗ္ဗာန်မနမကဘုံကြတဲ့အခါကျနားခံရပြီလားခံတော့အောင်ကြအဲ့ဒါဘလူးပဲနားကောင်းတဲ့လားတုံးလေထိုးတာမဟုတ်ဘူးကသတ်တယ်ဦးလာတိုက်နော်မှန်ပါတော့ကွာသူကမာကြီးတော်သေးတယ်ပြီးခဲ့တဲ့ကမ္ဘာကြီးကြီးတော့တကယ်ဥရောပနိုင်ငံနိုင်ငံကြီးတွေဆိုလို့ရှိရင်တန်ဘုံတွေကြာတန်ဘုံတွေကြာတော့ဘာဖြစ်သလဲသူ၎င်းဘုံတန်ရဲ့ဧရိယာအနိဗ္ဗာန်ကြတဲ့လူများဆိုလို့ရှိရင်ရေလုံးကြီးအလုံးလိုက်ကျွတ်ထွက်သွားတယ်ပောက်ပွဲသွားတယ်နော်မှန်ပါရဲ့ဆရာနှာအုံလေးပွင့်ထွက်သွားတယ်ဒါရရဲ့ကူးရီကြဟုတ်လားမှန်ပါရဲ့ဆရာလူလာတဲ့ကြတော့လူလာတာပါဘယ်လိုလဲဘယ်နဲ့ကြောင့်ပြစ်ပြစ်ကုန်တာလို့ဟာအတန်းလုံးလာတတ်ကြပါအေးအဲ့လိုလူသားမှာအတန်းလာတယ်တယ်မို့လားမှန်ပါရဲ့ဆရာမပြင်းဘူးလားပြင်းပါတယ်ပြင်းတယ်အမှန်တမ်းပြင်းတယ်ဒါကြဝိတုအာယုထိခဲ့ပုံတော့ဖြစ်ကြုံထူးစားယုံရင်ကျန်တဲ့တော့ရာဟုပါဝါအကျင့်ဆက်ကရဏစသည်အပြ32ပါးတော့ရုပ်ပြီလေကောင်ခိုက်ရတယ်ခိုက်ပါလေခိုက်တယ်ခိုက်သမတကူပဲတဘာဝကြရအနေရောဇနာထားရတဲ့ဘုရားအတိတ်ရဲ့ရတဲ့ဟာကြီးဒါလည်းမဟုတ်သေးဘူးပြရာရှားကတခါတည်းကိုးကားယူတော့တခါပြတာလားရှိသေးဥပဒနာညာနာတာမီပြရာရှားကတော်ဘုရားကြီးဒီနေရာမှာဝိတုအာရုံရှိတဲ့ပုံကြောင့်ဖြစ်ကြုံထူးဆန်းယုံရင်ကျန်တော့ရုပ်ဒီ၎င်းဆိုတဲ့နေရာလေးအဲ့ဒါဘယ်လိုကျန်တယ်ဆိုတော့တဘာဝလူကြီးပြသွားလို့ရှိသေးပြီးတော့ဒါနဲ့ခန္ဓာနဲ့ခန္ဓာခန္ဓာပတာရအကြည့်ရုပ်ခန္ဓာဝိတုရုပ်ကလေးနဲ့ခန္ဓာကိုဆိုတဲ့အနာရုပ်နဲ့တိုက်ကြတကူရောရုပ်ကြီးမဟုတ်လားရုပ်ကြီးပါမပြင်းဘူးလားကွာပြင်းပါ့မကျန်ဘူးလားကျန်ပါဘူးကျန်တယ်ကျန်တယ်ဒါတွေလုံးလုံးပြန်ကလေးရှိရဆဲတဲ့အခါကျတော့သုံးမတိုင်မှဒီဘောပါနော်မှန်ပါရဲ့ဆရာခန္ဓာယုတ်ဒီလာတတ်တာသိမပြင်းဘူးတချို့လာတတ်တယ်ဆိုတော့ယုံသမယုံမယ်အမနာစူးကြတယ်သိုးရပြီဆိုရငရေမီအခိုးတို့ငရေမီနတ်နာကောင်းတဲ့ထိလိုက်ခန္ဓာလေးလားခန္ဓာရောဆရာခန္ဓာအနာအနာခန္ဓာရောနော်မှန်ပါရဲ့ဆရာသဘောတည်းတည်းကလေးတို့ပြန်ကျန်တယ်ဆိုတော့ပြေးကြကြည့်အဲ့ဒါဝိတုအောင်ထိလိုက်ပုံသာဖြစ်ကြုံထူးစားယုံရင်ကျန်တော့ဆိုတဲ့ဒိဋ္ဌိရတာဘုရားပဒါရရတာကိုဒီတိုင်းပဲဘုရားပဒါရအကြည့်ရုပ်ကြီးဒီကြည့်ပြလိမ့်မယ်ရတာကိုဆိုတဲ့အရတာလေးလာတတ်ပြိမွေလူညာတဲ့အာယုံဆိုလို့ရှိရင်မပြီးပါဘူးနော်မှန်ပါပါဆရာတော်တော်ပြင်းထန်ရှုကြတဲ့အာယုံရတာကိုဆိုလို့ရှိရင်ဖြုတ်ပေသွားတာပေါ့ကျေမလားမှန်ပါပါဆရာပြီးရပြီးရဖုတ္တပါဏကာပဒါရနဲ့ကာဝုတ္ထယုတ်ကြီးနဲ့ဟိုကဖုတ္တပေါင်းနဲ့တိုက်ကြတယ်ဒီလိုပဲလူလူညာတက်ကျဲကာရောနာမသိကျန်းကျန်းလေးတက်လိုက်ရင်ပေါက်သွားရဲ၊ကွဲသွားရဲ၊ပြဲသွားရဲ၊ကျူးသွားရဲ၊ပဲ့သွားရဲဟုတ်လားမှန်ပါရဲ့ဆရာအောက်စင်ကစီတလားနဲ့ပူသွားတဲ့စီလားအားဘလောက်ရှိတယ်ဆိုတော့မသိချောင်းအောက်စင်ချအားနဲ့ကြီးရတယ်နော်မှန်ပါရဲ့ဆရာဒါကြောင့်ဒီလိုမှမလှမ်းနေတဲ့ခြေောက်ကလေးကမတော်စားခလုံးနဲ့တိုက်လိုက်မယ်၊စူးလိုက်မယ်၊ချလိုက်မယ်ဆိုတော့ပဲပေါက်လာဟာပြောသွားပါလားအဲ့ဒါကြည့်ရတာပြောက်ပြင်းတယ်ဆိုတာကြည့်တက်လိုက်ရဲ့ဒါဖုဒ္ဓဘာသာတရားဝိတ္တူလာတိုက်ဖုဒ္ဓပါယုံကာယပတာရဆိုတဲ့အကျိုးပဲလာတိုက်တိုက်ဖို့အမှန်တရားနဲ့ဒီရလည်းပဲဖုဒ္ဓပါအောင်ဆိုတဲ့ဖုဒ္ဓဘာသာကြည့်ဖုဒ္ဓဘာသာဆိုတဲ့ဒီရောဒီရောနဲ့ရုပ်တော်ပေါက်တာကပထူရဲ့ဒီသောရဲ့ဝါရောရဲ့ဒီသုံးလုံးကဒီရောဒီရောနဲ့ရုပ်တည်းတကြီးလေးပါတဲ့အာဘောခဲတဲ့အာဘောကတော့သူကမှဥခဲထဲရမယ်တဲ့သူကမတွေ့ရောမတွေ့အောင်နဲ့ရုပ်သူကသိမ့်မွေ့နူးညံ့နော်မှန်ပါတယ်ဆရာ
ตายังดีโอลาริกาเยรนาเซวาโอลาริกาโยเซวาลุยืดเด็ดเนียมาอีเลยืดเด็ดเอาไปจามาดาเซคุณเนตโอดาเดด้วยนั่นลูกเอาไปเซคุณเนยูบาเดด้วยนะมามาเลยจ้าโอดาเนบัดาเดด้วยกานาเนกานาเดด้วยเซวาเนยาดาเดด้วยเดด้วยสิดีเลยวะดีเลยสิจ้าဒီမှာကာယနဲ့ဘုဒ္ဓဘာတွေ့နော်မှန်ပါရဲ့ဆရာအဲဒီကာယနဲ့ဘုဒ္ဓဘာတွေ့မှာဘုဒ္ဓဘာတတဲ့တက်ကသုံးလုံးပေါက်တာလို့သုံးလုံးခေါ်ရမယ်ဒီဘက်ကကိုလုံးဘုဒ္ဓဘာတကသုံးလုံးပေါ်လေတော့30စလုံးနေဘူးလားမှန်ပါရဲ့ဆရာဒီဘက်ကလားဒီဘက်ပါကကြီးရတဲ့ခါကြီးဒီရစကုနဲ့ယူပါရုံနဲ့တော့ရဟုတ်ပြီသောတာနဲ့မတ္တရုံနဲ့တော့ရဟုတ်ပြီခန္ဓာနဲ့ခန္ဓာရုံနဲ့တော့ရဟုတ်ပြီဒီဝါနဲ့ရတာရုံနဲ့တော့ရဟုတ်ပြီအာရနဖုဒ္ဓဘာဝင်တဲ့တော့ဟုတ်ပြီငါတို့ဆယ်လုံးစီဘယ်နဲ့လဲဖုဒ္ဓဘာဖယ်တာဖုဒ္ဓဘာဖယ်တာဘယ်နဲ့လဲဗောပထဝီရဲ့ဒီသောရဲ့အာဘောရဲ့ဆရာဟောစာပြီးပြည့်လာအာဘောမှာပါဘူးအာဒုက္ခဘယ်လိုလိုအာဘောမှာပထဝီရဲ့ဒီသောရဲ့ဝါရောရောဟေးသုံးလုံးနားလိုက်နားလိုက်ဟောတယ်ဘယ်လိုရှိသနှလုံးရှိတာအေးဒါရုပ်ဆက်နှစ်ပါနော်မှန်ပါရဲ့ဆရာဟောလာဒီကရုပ်ဆက်နှစ်ပါဘာလို့ဟောရရကျန်တန်းသောသဘောကြောင့်ဘယ်လိုကျန်းနာတော့ရောဘယ်လိုကျန်းနာတာတော့မေးလို့ရှိရင်ဝိတုနဲ့အာယုံသူတို့ချင်းတိုက်တဲ့အခါကျကျန်းနာတဲ့သဘောရှိရဲ့တယ်မဟုတ်လားမှန်ပါရဲ့ဆရာပြီးတော့သုခမကိုကြွားကြပြီဘေးကြီးသုခမဝိတုအာယုံမဟုတ်ပုံကြောင့်ဒီကမှနော်တော်ပြည့်ရောစံလာတော့လားဒီမှာသုခမဝိတုအာယုံမဟုတ်ပုံကြောင့်ဖြစ်ပုံထူးခြားမကြမ်းတမ်းတော့နော်မှန်ပါရဲ့ဗျာယာရူပဝါအကျဉ်အိတ်တိန္ဒရိယစသည်အပြ16ပါးသောရုပ်ဒီကောင်ဝိတုအာယုံမဟုတ်ပုံကြောင့်ဖြစ်ကြုံမသာမကြမ်းတမ်းတော့ဟောပြီဒီကယာရူပဝိတုအာယုံမဟုတ်ပုံကြောင့်ဖြစ်ကြုံမသာမကြမ်းတမ်းတော့ယာရူပဝါအကျဉ်းဣတိန္ဒရိယစသည်အပြ16ပါးသောရုပ်ဒီကောင်ဒုက္ခမယုံကြတော့ဝိတုနဲ့အာယုံမဟုတ်ဘူးတဲ့နားလည်လားနားလည်ဘယ်လိုဟုတ်လားမှန်ပါရဲ့ဗျာခုနကတော့ဟောလာဒီကတော့ဝိတုနဲ့အောင်တတ်တယ်မဟုတ်လားတိုက်ပါလေဗျာအခုတော့ဝိတုနဲ့အာယုံမဟုတ်တော့ဘူးတဲ့ဒုက္ခမယုံကြတော့နော်မှန်ပါရဲ့ဗျာသောမင်းကယာရူပအဲသုခမဝိတုအာယုံမဟုတ်ပုံတော့ဖြစ်ကြုံမဆန့်မကြမ်းတမ်းတော့ဝိတုအာယုံမဟုတ်ဘူးတဲ့မဟုတ်တော့ပါဖြစ်မကြမ်းတမ်းတော့ဘူးတဲ့အတက်ဒါနဲ့ပြကြတော့ဆိုတော့ဒီကြတော့ဒီဓမ္မယုံဆိုတဲ့သုခမကိုတောလာကတစ်ဖက်နဲ့ခေါ်ပါတော့သုခမရဲ့ကဓမ္မယုံနော်မမရောဆရာအဲ့ဒီဓမ္မယုံကဘယ်တိုက်လဲဆိုတော့အရင်လိုသက္ခုဝုတ္တုသောတာဝုတ္တုကာဏဝုတ္တုဇေဝဝုတ္တုကာယဝုတ္တုဆိုရက်ဝုတ္တုယုတ်တွေလာတိုက်တာမဟုတ်ဘူးတဲ့ပြုကြတော့မနောဒတ်မနောဒွာရဝုတ္တိပါလာခြင်းစိတ်မှာလာခြင်းတဲ့အာယုကောနော်မမရောဆရာမနောဒွာရလာခြင်းတာဒီတော့ဘယ်နဲ့နေလဲဆိုတော့အာယုနဲ့အာရမဏိတာပဲတဲ့ဝုတ္တုနဲ့အာယုမဟုတ်တော့ဘူးတဲ့တဖက်ဆောင်ပါတော့သုခမယုတ်ကဒါကိုယ်ရဲ့သူကသိနိုင်သေးတဲ့ပတ္တိရလည်းရှိသမဏသိမ့်ဝင်ဒုညတ်ခုနလိုရုပ်ရုပ်ချင်းပုဂ္ဂိုလ်ချင်းတိုက်တဲ့ရုပ်ရုပ်မဟုတ်တော့ဘူးတူကြတော့ဘာလို့သူကအာယုကဓမ္မယုံနဲ့နေတာတဲ့သုခမကိုပြောလိုက်တာသုခမကိုတခဲနဲ့ချက်ပါဆိုတော့ဓမ္မယုံပေါ်တယ်ဓမ္မယုံဓမ္မရဏဓမ္မတာနော်မှန်ပါရဲ့ဗျာအဲ့သူကသိမ့်ဝင်ဒုညတ်နေတဲ့ဓမ္မယုံဆိုတော့အာယုတက်တဲ့ကလေးမနေဘူးလားအာယုပါဗျာအဲ့ဒီအာယုကဘယ်သွားထင်လဲဆိုတော့မနောဒွာရသွားထင်တယ်ဆိုတော့အာရမဏိကအာယုနဲ့အာရမဏိကသူ့သွားထင်တာလဲသူ့သွားတိုက်တာလဲတဲ့မနောဒွာရတိုက်တာတဲ့မနောဒွာရလဲရုပ်ပုံဘူးတဲ့ဟုတ်တယ်လားမှန်ပါရဲ့ဆရာဒါပြန်ကောက်ပါကြီးဓမ္မယုံဆိုတဲ့တစ်ဆက်တော့ပတ်တော့ယုံတရားကမနောဒွာရဆိုတဲ့စိတ်တက်ကလေးသွားတိုက်တော့ကြမ်းစရာရှိသေးသလားမရှိအောင်ဆရာရှိအောင်မရှိနိုင်အောင်ဘာလို့မကြမ်းမကြည့်လို့ပါဝိတုဘုံလုံးလုံးဆောင်ပါနဲ့ဘုံလုံးဘက်နဲ့ဝိတုမဟုတ်လို့ပါဗျာဝိတုဟုတ်သေးရလားဟုတ်ပါမဟုတ်ပါဘူးဗျာခန္ဓာကဝိတုဟုတ်သေးရလားမဟုတ်တော့ပါဘူးဗျာ
ี่ยเลยจะมาเอาสุดยุ่งยากวิ่งละมาเอาดอกมันโนราบอกว่าอารมณ์นี้การยังตัวเช่นนั่นมามาเลยจ้ะวุฒิอายุมาเข้าปงจ๊อกคิดจนมาทำมาเจนนั่นเลยยารูบังว่าอดีตเอกเสียชาติอดีตจะเสียชาวบ้านเราจะดีจะเข้าแต่ลูกมาปูเปียกลูกมาจุดตีมวยนุ่งยันเนี่ยเป็นลูกตีมวยนุ่งยันอะไรก็ส่วนคุณอาอลาริกาดูวุฒิเนี่ยเอาเนี่ยได้ดูย้อนคุณได้จากเขาบ้างเลยเนาะมามาเลยจ้ะอายุอารมณ์นี้จ้ะอันนี้อาจจะมันน้อยด้วยละสิ่งจากลิมาตัวเช่นนี้จะโหรีสิเดเป็นเจ้านั่นลูกชุนันมาลูกชุนันบูเนาะมามาเลยจ้ะเทดาวที่อันดูจ้ะจะเข้ากับว่าเราดูคุณมาอุจราละอาโบไอ้ทิมรีบุรีทิมรีฮาริยาโยยูดาโยไปสีรายโยไซอาวุญญาวุจิวุญญาลูบัตตาลูดามุดูดากามิญาดาอุบิสิยะมานาดีสระดาอานิสัดดาอาอะไรจะเชื่อได้เจ้าบ้าเนาะมามาเลยจ้ะเออเจ้าหน้าที่ไหนกันอยู่จะเชื่อเจ้าบ้าเราอยู่เดียวกันเออลูกคุณมาอยู่แต่ยังไม่ไงลูกคุณมาวุฒิอายุมหกปุ่งยอดคิดจงมาทำมาจันนันโนยารูบาวาอาเจเอกินริยะชาติอดีตจะเสียชาวบ้านเราอยู่ดีกันฮะฮะมามาเลยจ้ะตาดูมาเอาบ่ล่ะดูมาเอาบ่จ้ะเอร่าเลยกูที่ได้เนาะมามาเลยจ้ะพอละดีกันอยู่เสมอไปที่ได้กูที่ได้เลยกูมาที่ได้ฮะฮะมามาเลยจ้ะกูที่ได้อยู่ได้กูเอซีจ้ะแต่อินเดียที่ได้มีลีกูเนตานาที่ได้ไปได้ตุรกีตานาที่ได้แต่ยุนิสเซอร์เสมอมาคุยเอาโกคิดได้ยกตุรบาโกมาคิดได้ยกโกคิดได้ยกอิสระตุรบาโกคิดได้ยกไปจ้ะทีนี้วันนี้โกคิดอะไรเสียชีวาตุรบาตานาคิดอะไรเสียชีวาบ้างดูอะคุณดูการโกคิดได้ยกมาจันเนยยกเนี่ยนู่นเลยนั่นยกคนเดียร์นั่นเสียชีวาเรียฮะมามาเอาจ้ะโกมาคิดได้ยกนั่นเสียชีวาเรียมาจันยันตานาคิดได้ยกกับเสียเนี่ยบ้าเลยเลยมุ่งมุ่งนู่นนู่นยันยันคิดได้ยกกับเสียเนี่ยชาวบ้าพอเราไม่ใช่สิบาละเออไม่ใช่สิบาละอยู่แต่ก็คนเล็กตาโอลาริกาเนี่ยลูกคุณมาตาเมืองไอโอลาริกาวุฒิอายุที่ได้ปงจังคิดจงทูจังยองเย่จันนันโอยารุบาวะอดีตเสกการณ์นะชาติอดีตจะเสกนับบาลอยู่ดีกันตาโอลาริกาอยู่ตาโกจิดาเนาะมามาเลยจ้ะดีแล้วเมืองไอลูกคุณมาวุฒิอายุมหกปงจังคิดปงทูจังมาเจนนันโนยารุบาวะอาเจเอตินริยะชาติอดีตจะเสกชาวบ้านเราเจดีเลยก้าตาลูกคุณมาเนาะมามาเลยจ้ะตาเล็กไปที่ไหนลูกคุณมาที่ไหนลูกคุณที่ไหนตอนนี้เนี่ยเสกบ้านอยู่ละเสกบ้านเสกบ้านตรงกูมาที่เนี่ยเตรียมมาหน้าเป็นคนเดียร์เจนเลยยุกัดดูตาลีตาลีขอเรียนลูกเลยยุกัดดูตาลีตาลีขอเรียนจุลโมล่ะมามาเลยจ้ะพี่ดาวะเอ๊ะดาวะพี่ดาวะโอลาดิดาวะทุกุมาซีนาวะปณิดาวะเลยเนาะมามาเลยจ้ะเบญงายซีนาโกซีมัตตะยุ่งยันโตยารุบาวะอะเจอลุมะชิยะโตอนิจจยุคติตะกาซีนายุคขอปะมาลุจันโตยุ่งยันเนยุ่งเด้เนาะมามาเลยจ้ะกุกุขึ้นเจยุคกูเวအဲ့ဒါယုတ်ရတဲ့ယုတ်ကတမျိုးညက်တဲ့ယုတ်ကတမျိုးမမျိုးတမျိုးထွက်လာနော်မှန်ပါရဲ့ဗျာဒါဘေးနိုင်ဘေးနိုင်ရှိနေကိုစိတ်မတတ်ယုတ်ရတော့ညာရူပါဝါအပြင်အလိုမရှိတော့အနိစ္စယုတ်ဒီကြောဒါရှိနေယုတ်ယုတ်ရတဲ့ယုတ်ကြတာပုဂ္ဂိုလ်ဤတဏ္ဍာရှိနေတဲ့ယုတ်တရားဒီတမျိုးနဲ့သာရှိဘလူတော့ယုတ်ရတဲ့ယုတ်ကတမျိုးညက်တဲ့ယုတ်ကတမျိုးနော်မှန်ပါရဲ့ဗျာအဲဒီရုပ်ရက်နဲ့ရုပ်မှာခွဲလိုက်တော့ဘယ်လိုရုပ်ရက်လာတော့လို့ပြောရစီအဲဒီမြန်မာတို့အတိတ်ကပြစ်စပန်ခန္ဓာသုံးချက်ပြလာတဲ့ဟောတော့ပဲလက်ကပြကုရကနိဗ္ဗိယတပိယယဗုဒ္ဓံဒီယပြတဏီဥပ္ပဇာတိယပြတဏီတဏီခွဲဟောတာလားစီဒါလေးလည်းနားလည်တာရုပ်ရက်နဲ့ရုပ်ဆိုတာတဲ့လက်ကပြကုရမြတ်ကတိုက်ရိုက်နိဗ္ဗိယတရားပြဟောတာလားတော့ဘာတို့အကုဒရာဟုတဲ့ကာမစုံနဲ့ဖြစ်နေတဲ့ယုတ်တရားယုတ်ညံ့နေတဲ့ယုတ်တော်ယုတ်ဒီခေါ်တယ်
มามาเลยอากูได้ยินการยุ่งในที่เรื่องยุ่งที่สุดดูดูไอ้เรื่องที่จะดีแต่ดูดีแต่เป็นเรื่องของที่จะตัดวันนี้รู้ไหมล่ะมามาเลยจ้ะตัวอากูได้ยินการคิดแต่อากูดูอายุสิ่งที่จะยุ่งที่ผมล่ะมามาเลยจ้ะอากูได้ยินการยุ่งที่เรื่องยุ่งที่อายุที่สี่นายคนใช่ไหมเนาะถูกแล้วมามาเลยจ้ะนั่นเลยแล้วอะไรจ้ะอะสี่นายคนยุ่งกันแล้วยุ่งกับรู้ก่อนเราจะจะไม่จะดูจะก็แล้วกันโอ้ยแต่ยังพอไม่รู้จักวิธีเด็ดเนาะอ่ะเป็นเรื่องที่เด็กก็ต้องเรียนรู้ละมามาเลยจ้ะตัวเขาเรื่องอะไรก็รู้อากูดูจะคิดเรื่องอากูดูจะคิดเรื่องดีหมดแล้วเข้ากันละมามาเลยจ้ะนั่นเองละนั่นเองแต่ยังตู้เตี้ยเตี้ยก็เรื่องลูกวานอีกเยอะเอ็งนี่จะมาบอกที่บอกว่าลูกวานน่ะบอกจะมาบอกที่บอกที่บอกนี่คิดเรื่องเยอะตายก่อนยืนยันได้ยังวะเอ็งยืนยันได้หัวพ่อยืนอะไรอยู่สิที่พ่อยืนอะไรอยู่บ่มามาเลยจ้ะรู้บ่ล่ะมามาเลยจ้ะที่เราเรียนยืนอะไรอยู่เนี่ยยืนอะไรอยู่ทำยุคคุยบ่แต่เราดีไงสิ่งนั้นกูสิ่งมันได้สิ่งนั้นกูสิ่งมันได้ยืนอย่างเราญาติบ่าวอาจจะอารมณ์มันเสียตัวอันไหนจะยุบดีกันอารมณ์มันเสียตัวอันไหนจะยุบคนเอ๊ะมันรู้ว่าตัวอันไหนจะยุบยุบอย่างคนเนาะมามาเลยจ้ะเท่าไรจ้ะแล้วก็ยุ่งยากดีแต่ยังไม่เข้าใจกรณ์นั้นนิบลีอาจจะโหดอะไรกันอากูดูอจูเซจอบคิดบ่เลยอากูดูแล้วกูเด็กการมันยุ่งจอบคิดนี่ต่ออเบลีมาเทรวาดี